ཅད་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ང་ཐུགས་འགན་གནང་མཛད་དེ་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ཁ་ཟུག་ང་དང་མདང་ནེ་ཚོགས་ལ་རྒྱལ་སྲས་ཞི་བ་ལྷའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལས། དེ་ནི་ང་དང་ཡིན། ཐོག་མར་དགེ་བ་བསྟན་བཅོས་བརྩམ་པ་ལ་འཇུག་པའི་ཡན་ལག། བར་དུ་དགེ་བ་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་། ཐ་མར་དགེ་བ་མཇུག་ཡོངས་སུ་རྫོགས་པའི་བྱ་བ་བཤད་པ་ཟེར་ཏེ། སྣ་ཁ་གསུམ་ཡོད་མཁན་ནི་ནང་ནས་ད་ང་དང་ཡིན། དག་ས། བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་ཞུ་མཁན་པའི་ནང་ནས་ཡིན་ནོག། ད་དེ་བོ་ལ་ང་དང་ལེའུ་10ཡོད་མཁན་ནི་ནང་ནས་ལེའུ་གསུམ་ཀ་བོ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་ཡིན་ནོག། ད་དེ་ནང་ནས་སྡིག་པ་བཤགས་པའི་ལེའུ་ཞུ་མཁན་པོ་ལེའུ་གཉིས་པ་བོ་ཡིན་ནོག། ད་ལེའུ་གཉིས་པ་ལ་ལེའུ་ཡི་གཞུང་བཤད་པ་ཞིག་ནང་མཚན་བསྟན་པ་སྣ་ཁ་གཉིས་སུ་ཡོད་མཁན་ནི་ནང་ནས་ལེའུ་ཡི་གཞུང་བཤད་པའི་སྐབས། དེ་བོ་ལ་མཆོད་པར་འབུལ་བའི་ཡན་ལག། ཕྱག་འཚལ་བའི་ཡན་ལག། སྐྱབས་སུ་འགྲོ་བའི་ཡན་ལག། སྡིག་པ་བཤགས་པའི་ཡན་ལག་ཞུས་ཏེ་སྣ་ཁ་བཞི་ཡོད་མཁན་ནི་ནང་ནས། འོ་ད་དེ་རིང་ང་དང་སྡིག་པ་བཤགས་པའི་ཡན་ལག་ཞུ་མཁན་པའི་གནས་སྐབས་ཡིན་ནོག། དེ་ཙོགས་སེ་སྡིག་པ་བཤགས་པའི་ཡན་ལག་པོ་ལ་ཡང་ཁ་ཟུག་ང་དང་རྣམ་པ་སུན་འབྱིན་པའི་སྟོབས། རྟེན་གྱི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། སོར་ཆུད་པའི་སྟོབས་ཞུས་ཏེ་ད་སྟོབས་བཞི་ཐོབ་པའི་ཁ་ནས་ང་དང་ད་སྡིག་པ་བཤགས་ཅེས་སུ་ཡོད་པ་སང་། དེ་བའི་ནང་ནས་ད་ང་དང་ཡིན་ན་དག་ས། ད་གཉིས་པ་རྟེན་གྱི་སྟོབས་ཞུ་མཁན་པོ་འགོ་འཛུགས་སྐྱོད་ཅེས་ཡིན་ནོག། སྐྱོད་པ་སང་གཙོ་བོ་ཁ་ཟུག་ང་དང་མདང་རྣམ་པ་སུན་འབྱིན་པའི་སྟོབས་ཡིན་ན་སྐབས་སེ་ནང་ང་། གནས་དེར་སྐྱབས་ཡོད་མ་ཡིན་ན། དེ་ཚེ་བདག་གིས་ཇི་ལྟར་བྱ། གསུངས་པ་མཛད་དེ་ད་རང་བདེན་པའི་རང་འུ་ཐུག་སྟེ་ད་རང་ངི་སྡིག་པ་བསགས་མཁན་པོ་རང་འབྲས་བུ་སྨིན་ཅེས་ཡིན་མཁན་ཧ་གོ་ན་མཉམ་པོ་དེ་ནས་དེ་བའི་འཇིགས་སྣང་མ་མང་པོ་ཅིག་ཡོངས་ཏེ་ང་དང་ཕྱོགས་ཚང་མའི་ནང་ཀ་ནས་ཀ་རུ་བང་དང་ཅིག་ནང་ཀ་རུ་ཀ་རུ་ང་དང་སེམས་འཚབ་ནང་འཇིགས་སྣང་ང་བཞག་སྟེ་སྐྱབས་མཁན་ཅིག་སུ་ཅིག་ཡོད་ད་ཟེར་ཚ་ལ་ནང་མཉམ་པོ། ད་དེ་བའི་དུས་སྐབས་ལ་དེ་ནི་ཁྱེད་རང་ཅི་བཅོ་ཡེད་ཞུས་ཀྱང་ད་སྐྱབས་བཅོལ་ཅན་ནི་ཆོས་རྒྱལ་ལ་ཞིག་ནི་ཁྱེད་རང་མ་བཅོས། ད་ཡི་ཙོགས་སེ་སྡུག་བསྔལ་བོ་རང་ངི་མྱོང་དགོས་ཤེས་ཅན་ནི་དུས་སེ་ཁ་སླེབས་ས་ན་མཉམ་པོ་ད་ག་ཟུག་ཞིག་བཅོ་ཅན་ཞུ་ནང་། ད་ཡི་བོ་ལ་ང་དང་ཐབས་ངོ་མ་ཡོད་མཁན་བོ་དེ་རིང་རྟེན་གྱི་སྟོབས་ཞུ་མཁན་པའི་ནང་ནས་གསུང་བ་མཛད་ད་ནོག། སྐྱོད་པ་སང་། ད་ཡི་བའི་ནང་ང་གཙོ་བོ། ད་དེ་བས་རྒྱལ་བ་འགྲོ་བའི་མགོན། འགྲོ་བ་སྐྱོབ་པའི་དོན་བརྩོན་པ། སྟོབས་ཆེན་འཇིགས་པ་ཀུན་སེལ་ལ། དེ་རིང་སྙིང་ནས་སྐྱབས་སུ་མཆི། གསུང་བ་མཛད་དེ་འདུག་པ། འོ་ད་གཙོ་བོ་ཅི་ཡིན་ཀྱག་ཞུ་ན་སྡིག་པའི་བསགས་སའི་འབྲས་བུ་ང་དང་ཐག་བཅད་དེ་མྱོང་དགོས་ཤེས་ཅན་ཡིན་མཁན། དེ་ཙོགས་སེ་འབྲས་བུ་མྱོང་སའི་གནས་པོའང་ངན་སོང་ངི་གནས་འཇིགས་སྣང་ཅན་ཅིག། ཀ་བོ་ང་དང་དམྱལ་བ་ལ་ཚ་གྲང་ངི་སྡུག་བསྔལ། ཡི་དྭགས་ལ་བཀྲེས་སྐོམ་མི་སྡུག་བསྔལ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་ཡོད་མཁན་དེ་ཟུག་ཞིག་གི་ནང་ང་དང་སྐྱེ་དགོས་ཤེས་ཅན་ནི་ལས་ངན་པ་ཞིག་རྐྱང་བསགས་པ་སང་། ད་དེ་ཙོགས་སེ་སྡུག་བསྔལ་འཇིགས་སྣང་ཅན་པོ། ད་རང་ངི་ཐོག་པའི་ཁ་འབབ་པའི་གནས་སྐབས་པའི་ནང་སྐྱབས་གཞན་ཅིག་ཡོད་ཀྱག་ཞུ་ན། སྐྱབས་གཞན་མ་ཞིག་ང་དང་སུ་ཅང་ཡོང་ང་མི་རུག་སོང་པ་སང་དེ་ཟུག་མེད་མཁན་པའི་བྱས་ཏེ་ཞུ་ནོག། དེ་བས་རྒྱལ་བ་འགྲོ་བའི་མགོན་སོང་ན་མཉམ་པོ་ད་རྒྱལ་བ་བོ་བདུད་བཞིའི་གཡུལ་ལས་རྒྱལ་བ་ཞུ་ནོག། ནམ་རྒྱུན་ང་དང་ཉོན་མོངས་པའི་བདུད། དེ་ནི་ང་དང་ཕུང་པོའི་བདུད། ལྷའི་བུའི་བདུད། འཆི་བདག་གི་བདུད་ཞུས་ཏེ་ད་བདུད་བཞི་ཀ་ཐར་རེ་ཡོད་མཁན། བདུད་བཞི་ཀའི་ནང་ང་རྒྱལ་ཁ་ཐོབ་སྟེ་ཡོད་མཁན། མདོར་བསྡུས་ན་ང་ཏང་ཉོན་མོངས་པའི་རིགས་ཚང་མ་སྤང་ཐུབ་ཅེས་ཅན་ནི་ནུས་པ་ཐོབ་སྟེ་ཡོད་མཁན་ཞུ་ནོག། ད་དེ་ནང་ནས་ནུས་པའོ་ནུས་པ་ཆ་ཚང་ཞིག་ཐོབ་སྟེ་ཡོད་མཁན། དེ་ནས་དེ་སང་ཚ་ལྷག་པའི་ནུས་པ་ཞིག་ཅང་གང་ཐོབ་རྒྱུ་མ་ནས་མེད་མཁན་ནི་ནུས་པ་ཐོབ་སྟེ་ཡོད་མཁན་ཞུ་ནོག་ད། དེ་ཙོགས་སེ་དེ་ནས་ག་ཟུག་ང་ཏང་རྒྱལ་བ་འགྲོ་བའི་མགོན་གསུངས་ཏོ་ད། དེ་ཙོགས་སེ་རྫོགས་པའི་སངས་རྒྱས་བཅོམ་ལྡན་འདས་ཁྱེར་ཏེ་ན་འགྲོ་བ་སེམས་ཅན་ཚང་མའི་མགོན་དུ་གྱུར་ཏེ་ཡོད་དེ་ནོག། འགྲོ་བ་སེམས་ཅན་ཚང་མའི་མགོན་དུ་གྱུར་སོང་ན་མཉམ་པོ་སེམས་ཅན་ཚང་མའི་སང་དེ་ནི་ཀ་བོ་ང་ཏང་རེ་བ་བཅོལ་ན་བཅོལ་ས་ཡོད་པ། སྐྱབས་བཅོལ་ན་བཅོལ་ས་ཡོད་པ། འོ་དེ་ཟུག་ཅིག་གྱུར་ཏེ་ཡོད་དེ་ནོག། ཚང་མའི་སང་དེ་ནི་འཇིགས་པོ་ཚང་མའི་སང་ང་ཅན་ཚང་མའི་སང་མ་དྲག་པོ་གྱུར་ཏེ་ཡོད་དེ་ནོག། མགོན་དུ་གྱུར་པ། འགྲོ་བའི་མགོན། འགྲོ་བ་སྐྱོབ་པའི་དོན་བརྩོན་པ་གསུངས་ཏོ། ད་ཁོང་རང་དེ་ནི་ཚང་མའི་སང་འཇིགས་པོ་ནང་ང་ཅན་གྱུར་པ་མ་ཚད་པའི་འོ་ད་སྟོན་པ་བཅོམ་ལྡན་འདས་གཙོ་བོ་བཅོས་སེ་དེ་ནི་སངས་རྒྱས་ཙམ་ཞིག་ཡོད་ན་ཁོང་ཚང་མ་འགྲོ་བ་སེམས་ཅན་ཚང་མ་ལ་ག་ཟུག་ང་ཏང་གནས་སྐབས་པའི་སྡུག་བསྔལ་ཙམ་ཞིག་ཡོང་ང་མེད། གནས་སྐབས་པའི་ང་ཏང་བཀྲ་མི་ཤིས་པ་ཙམ་ཞིག་ཡོང་ང་མེད། དེ་མ་ཚད་པའི་མཐར་ཐུག་གི་ང་ཏང་སྡུག་བསྔལ་ཙམ་ཞིག་ཡོད་ནང་དེ་ཚང་མ་དེ་ནི་ག་ཟུག་ང་ཏང་སྐྱོབ་ཅེས་ཅན་ནི་ཕྱག་ལས་པོ་ཁོང་གུན་ནི་མཛད་ད་ཡིན་ནོག། དེ་མཛད་མཁན་པོ་ཁྱེར་ཏེ་ན་དེ་ནི་མ་ནི་བདེན་པའི་དུས་ཡུན་རིང་མོ་ནང་རིང་མོ་དེ་ནི་དེ་ཟུག་ཞིག་ཡིན་ན་ཐུགས་བརྩོན་མ་ཆེན་མོ་ནང་ཆེན་མོ་མཛད་མཁན་ཞིག་ཡིན་ནོག། སྟོབས་ཆེན་འཇིགས་པ་ཀུན་སེལ་ལ། དེ་རིང་སྙིང་ནས་སྐྱབས་སུ་མཆི་གསུངས་འདུག། ད་སྟོབས་ཆེན་ཞུ་ན་མཉམ་པོ་ཀ་བོ་ད་ང་ཏང་སྡུག་བསྔལ་ཚང་མ་ལས་སྐྱོབ་ཐུབ་ཅེས་ཅན་ནི་ནུས་པ། དེ་ནི་དེ་ནུས་པ་ནང་སྟོབས་པོ་དེ་ནི་མ་ནུས་པ་ཆེན་མོ་ཅན་ཅིག་ཐོབ་སྟེ་ནོག། སྟོབས་མ་ཆེན་མོ་ཅན་ཅིག་ཁོང་ངི་སང་དེ་ནི་ང་ཏང་ཤུགས་ཆེན་མོ་ཞིག་མ་ནི་ཡང་ཡོན་ཏན་ཅང་གང་མེད་དེ་ནོག། གསུངས་པ་དེ་ཙོགས་ནུས་སྐྱོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ནི་སྐྱབས་ཅིག་སྐྱབས་མགོན་ཅིག་གྱུར་ཏེ་ཡོད་དེ་ནོག། སྟོབས་ཆེན་འཇིགས་པ་ཀུན་སེལ་ལ། དེ་འོང་ཁྱེར་ཏེ་ན་ང་ཏང་དག་ས་འཁོར་བའི་ནང་ཁུ་ཡོད་མཁན་ནི་སྡུག་བསྔལ་ཡིན་འགྲོ། འཇིགས་པ་ཡིན་འགྲོ། ངན་སོང་ངི་ནང་ཡོད་མཁན་ནི་སྡུག་བསྔལ་ཡིན་འགྲོ། འཇིགས་པ་ཡིན་འགྲོ། དེ་ཚང་མ་མེད་མཁན་བཅོ་ཐུབ་ཅེས་ཅན་པོ་དེ་ནི་ག་ཟུག་སངས་རྒྱས་དཀོན་མཆོག་ཉེ་རང་རང་བཞུགས་ཏེ་ཡིན་ནོག། དེ་ནི་ཉེ་རང་རང་ངས་ཐག་ཆོད་དེ་ངས་སྐྱབས་སུ་བཅོལ་ལེད། འོ་དེ་སོང་པ་སང་ནི་དེ་རིང་སྙིང་ནས་སྐྱབས་སུ་མཆི། དེ་རིང་ངས་སྐྱབས་བཅོལ་མཁན་པོ་ཁྱེར་ཏེ་ན་ཁའི་ཐོག་པའི་ཁ་ནས་སྐྱབས་སུ་མཆི་ཟེར་མཁན་ཅིག་པོ་མ་ནི་མེན་པ། ངའི་སྙིང་ཁོང་རུས་པའི་གཏིང་ནས་ཉེ་རང་རང་ང་འོ་ད་སེམས་ནང་བློར་བཏང་སྟེ་སྐྱབས་བཅོལ་ལེད། ཉེ་རང་མེན་པ་ཡང་ང་བློ་བཀལ་ས་ཅིག་སུའང་མེད། དེ་སོང་པ་སང་ཉེ་རང་རང་ངི་ང་སྐྱབས་པ་མཛད་ཅིག་བསམ་མཁན་ནི་སྐྱབས་འགྲོ་སྙིང་ཐག་པ་ནས་སྐྱེ་དགོས་ས་ནོག་གསུང་བ་མཛད་ཀྱག། དེ་ནས་དེའི་ཐུགས་སུ་ཆུད་པའི་ཆོས། འཁོར་བའི་འཇིགས་པ་སེལ་བ་དང་། བྱང་ཆུབ་སེམས་དཔའི་ཚོགས་ལ་ཡང་། དེ་བཞིན་ཡང་དག་སྐྱབས་སུ་མཆི། གསུང་བ་མཛད་དེ་འདུག་པ། ད་དེའི་ཐུགས་སུ་ཆུད་པའི་ཆོས་གསུང་བ་ན་མཉམ་པོ་ག་ཟུག་ང་ཏང་དག་ས་སྔོན་ལ་སྐྱབས་བཅོལ་མཁན་ནི་སྟོན་པ་བཀའ་དྲིན་ཅན་དེའི་ཞུ་ནོག་སངས་རྒྱས། ཁོང་ངི་དེ་ནི་ག་ཟུག་ཐུགས་སུ་ན་ཆུད་དེ་ཡོད་མཁན་ཞུ་ན་མཉམ་པོ་ད་གཙོ་བོ་སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ་ཡོད་མཁན་ནི་དེ་ནི་ག་ཟུག་རྟོགས་པའི་ཆོས་པོ་དེ་བོ་ལ་གོ་དགོས་ས་ཀྱག། ད་དེ་བོ་ག་ཟུག་དེ་རིང་སང་ལོ་ཧ་ལམ་དེ་ནས་2000་ཧ་ལམ་600་ཞིག་གི་སང་སྔོན་ལ་དེ་ནས་སངས་རྒྱས་བཅོམ་ལྡན་འདས་མི་ཡུལ་འཇིག་རྟེན་འཛམ་བུ་གླིང་ཕེབས་པ་མཛད་དེ་དེ་ནས་མཛད་པ་རྣམ་པ་12་སི་ག་ཟུག་ང་ཏང་ད་བསྟན་ན་མཛད་མཁན། དེ་ནས་བསྟན་དེ་ནང་དེ་ནས་ཁོང་གཙོ་བོ་རྡོ་རྗེ་གདན་ལ་དེ་ནས་ག་ཟུག་གི་བྱང་ཆུབ་ལྗོན་ཤིང་ང་སངས་རྒྱས་སི་སྐུ་རྒྱབ་པོ་བསྟན་ན་མཛད་དེ། འོ་དེ་ནས་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། སུ་ལ་བསྟན་ཀྱང་གོ་བར་མི་བྱ་སྟེ། མི་སྨྲ་ནགས་འདབ་བཞིན་དུ་གནས་པར་བྱ། གསུང་བ་མཛད་དེ་འདུག་པ། འོ་དེ་ཙོགས་སུ་དེ་ནས་སངས་རྒྱས་སི་ག་ཟུག་ད་དེ་རིང་ཚག་པ་ངས་དེ་རིང་མ་འབད་བརྩོན་མང་པོ་ཞིག་བཅོས་པིན། ད་འབད་བརྩོན་བཅོ་མཁན་ནི་ནང་ནའང་དེ་རིང་ཁྱེར་ཏེ་ན་ང་བདེན་པ་རང་ཆོས་ཚང་མའི་གནས་ལུགས་དོན་དག་པོ་ཚང་མ་ཧ་གོ། འོ་ད་ཆོས་ཚང་མའི་རང་བཞིན་པོ་ང་ཧ་གོ། སོང་པ་སང་ངའི་སེམས་རྒྱུད་ལ་ཡོད་མཁན་ནི་སྒྲིབ་པའི་རིགས་པོ་ཚང་མ་མེད་མཁན་བཅོས་སེ་སྤངས་ཚར་ཏེ་ཡིན་གསུང་བ་མཛད་དེ། འོ་དེ་ཟུག་གསུང་བ་མཛད་མཁན་ནི་ཆོས་པོ་དེ་ནི་ཟབ་པ་དང་ཞི་བ། དེ་ནི་སྤྲོས་པའི་མཐའ་ཐམས་ཅད་དང་བྲལ་བ། ད་གཙོ་བོ་ང་ཏང་སེམས་མི་གནས་ལུགས་ཞུ་ནའང་དེ་ནི་གནས་ལུགས་མཐར་ཐུག་པ་ཞུ་ནའང་ཡང་ན་ང་ཏང་སེམས་ཅན་ཚང་མའི་རྒྱུད་ལ་ཡོད་མཁན་ནི་རིགས་ཁམས་བདེ་བར་གཤེགས་པའི་སྙིང་པོ་ཞུ་མཁན་པོ་དེ་ནི་ཀ་བོ་ང་ཏང་མི་གསལ་ལི་ཚུལ་ལ་ དག་ས་ཡོད་མཁན་པོ་དེ་ནི་དེའི་སྒྲིབ་པ་ཚང་མ་སྤང་མཛད་དེ་གསལ་པོ་ནང་གསལ་པོ་གྱུར་ཏེ་ཡོད་པ་སང་དེ་ཙོགས་སེ་དེ་ནི་ང་དང་ཆོས་པོ་ལ་འོ་ད་ཟབ་པ་དང་ཞི་བ་སྤྲོས་པའི་མཐའ་ཐམས་ཅད་དང་བྲལ་བའི་ཆོས་ཞུ་ཡོད་ཀྱང་ད་དེ་ཟུག་གི་དོན་དག་པོ་ཁོང་ང་མཁྱེན་ཚར་ཏེ་ཡིན་གསུང་བ་མཛད་ཀྱང་། འོ་དེ་ཙོགས་སེ་དེ་ནི་ང་དང་ཐུགས་རྒྱུད་ལ་ཡོད་མཁན་ནི་གཙོ་བོ་རྟོགས་པའི་ཆོས་པོ། དེ་ནས་དེ་མ་ཚད་པའི་འཁོར་བའི་འཇིགས་པ་སེལ་བ་དང་བྱང་ཆུབ་སེམས་དཔའི་ཚོགས་ལ་ཡང་ད། དེ་བཞིན་དུ་ཡང་དག་སྐྱབས་སུ་མཆི་གསུངས་ན་མཉམ་པོ་ཉེ་རང་ངི་དེ་ནི་ཐུགས་རྒྱུད་ལ་ཡོད་མཁན་ནི་རྟོགས་པའི་ཆོས་ཀའོ། དེ་ནས་དེ་ཙོགས་སེ་ཆོས་དཀོན་མཆོག་ནང་དེ་ནས་འཁོར་བའི་འཇིགས་པ་ཐམས་ཅད་སེལ་ལ་མཛད་མཁན་ནི་དེ་ནས་ག་ཟུག་བྱང་ཆུབ་སེམས་དཔའི་ཚོགས་བཞུགས་པ་མཛད་མཁན་ད། དེ་ནས་ག་ཟུག་ང་དང་ད་འཁོར་བའི་ནང་འཁོར་བ་གཙོ་བོ་དེ་ནི་ང་དང་སེམས་ཅན་ཚང་མ་ངན་སོང་ནང་འཇིགས་པ་མ་མང་པོ་ཞིག་ཡོད་དེ་ནོག་པ། དེ་ཙོགས་སེ་དེ་ནི་འཁོར་བའི་ཙམ་ཞིག་འཇིགས་པ་ཞིག་སྡུག་བསྔལ་ཞིག་ཡོད་ནའང་འཇིགས་སྣང་ཚང་མ་མ་ནི་ལུས་མ་ནི་མ་བཅུག་པ་ཚང་མ་སེལ་ལ་ཐུབ་མཁན། དེ་ནི་དེ་ཟུག་གི་རང་བཞིན་ཅན་དང་། འོ་ད་དེ་ནི་ང་དང་བྱང་ཆུབ་སེམས་དཔའི་ཚོགས་ཞུས་ཏེ། ད་གཙོ་བོ་བྱང་ཆུབ་སེམས་དཔའི་ཚོགས་ཞུ་མཁན་པོ། ད་དགེ་འདུན་དཀོན་མཆོག་ཞུ་ནོག། འོ་དེ་ལ་ཡང་དེ་ནི་ག་ཟུག་ང་དང་མདོར་བསྡུས་ན་སངས་རྒྱས་ལ་ག་ཟུག་ཞིག་ང་དང་སྐྱབས་བཅོལ། དེ་ན་ཙོགས་ང་དང་ཆོས་དཀོན་མཆོག་ནང་དགེ་འདུན་དཀོན་མཆོག་ལ་ང་སྐྱབས་བཅོལ་ལེ། འོ་དེ་སོང་པ་སང་དེ་བཞིན་ཡང་དག་སྐྱབས་སུ་མཆི་གསུང་བ་མཛད་དེ་ཀྱག། ད་དེའི་སྟེང་ནས་བདག་ནི་འཇིགས་པས་རྣམ་སྐྲག་ནས། ཀུན་ཏུ་བཟང་དང་ཀུན་ཏུ་བཟང་ལ་བདག་ཉིད་འབུལ། འཇམ་དཔལ་དབྱངས་ལའང་བདག་ཉིད་ཀྱིས། བདག་གི་ལུས་འདི་དབུལ་བར་བགྱི། གསུང་བ་མཛད་དེ་འདུག་པ། ད་ག་ཟུག་ང་ཁྱེད་དེ་ན་མ་སྡིག་ཅན་ཅིག་ཡིན། སྡིག་པ་མ་མང་པོ་བསགས་མཁན་ཅིག་སོང་པ་སང་སྡིག་པ་སང་མང་པོ་བསགས་སེ་ཡོད་མཁན་ནི་ངས་སྡིག་པའི་འབྲས་བུ་ཁྱེད་དེ་ན་ཐག་བཅད་དེ་ཀའོ་འཁོར་བའི་ནང་འཁོར་ཅེས་ཅན་དང་ངན་སོང་ངི་གནས་ས་ན་དེ་ནི་སྐྱེས་ཏེ་སྡུག་བསྔལ་འཇིགས་སྣང་མ་མང་པོ་ཞིག་འདུག། དེ་ཟུག་འཇིགས་སྣང་ཡོང་ཅེས་ཅན་ཅིག་ཡིན་མཁན་བས་བྱས་ཏེ་དེ་བོ་ལ་ད་ང་ཐག་བཅད་དེ་མ་ནི་སེམས་སི་ནང་ནས་སེམས་འཚབ། སེམས་སི་ནང་ནས་མ་སྐྱིད་པ། སེམས་སི་ནང་ནས་ད་མ་ནི་ཀའོ་ང་དང་ཚེར་ཀ་དེ་ཟུག་ང་དང་ཁོང་ཁྲོ་ཡོང་ང་རག་སོང་པ་སང་དེ་ཟུག་གི་ཚེར་ཀ་ནང་ཁོང་ཁྲོ་འཇིགས་སྣང་ཚང་མ་ང་ཡོད་མཁན་བས་བྱས་ཏེ། ད་ཀུན་ཏུ་བཟང་ལ་བདག་ཉིད་འབུལ་ཞུས་ཏེ་དེ་ནི་ག་ཟུག་ང་དང་སངས་རྒྱས་ཐམས་ཅད་དེ་སྨོན་ལམ་དེ་ནི་ང་དང་ཅི་ཞིག་བཏབ་ན་དེ་འགྲུབ་ཐུབ་ཅེས་ཅན་ནི་རང་བཞིན་ནི་ཡོད་མཁན་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཉེ་རང་རང་ང་། འོ་དེ་ནི་བདག་ཉིད་འབུལ་ཞུ་བ་ལ་མཉམ་པོ་ངས་ཁྱེད་དེ་ན་ལུས་དང་སེམས། དེ་ནི་ཨི་བོ་ཚང་མ་ཁྱེད་དེ་ན་ལུས་ངག་ཡིད་གསུམ་དེ་ཚང་མ་དེ་ནི་མ་ནི་ཕངས་པ་མ་ནི་མེད་པ་ཉེ་རང་རང་ང་ཕུལ་ལེ། སོང་པ་སང་། ད་ཀུན་ཏུ་བཟང་ལ་བདག་ཉིད་འབུལ། འཇམ་དཔལ་དབྱངས་ལའང་བདག་ཉིད་ཀྱིས། བདག་གི་ལུས་འདི་དབུལ་བར་བགྱི། གསུང་བ་མཛད་དེ་དེ་ན་ཙོགས་སངས་རྒྱས་ཐམས་ཅད་དེ་ཡེ་ཤེས་ཀྱི་ཀའོ་ང་དང་སྐུ་ག་ཟུག་ཞིག་ཡོད་ནའང་དེ་བོ་དེ་ནི་ག་ཟུག་རྗེ་བཙུན་འཇམ་པའི་དབྱངས་ཉེ་རང་རང་ང་བཞུགས་ཏེ་ཡོད་དེ་ནོག། སོང་པ་སང་ཉེ་རང་རང་ངི་རང་བཞིན་ནི་བཞུགས་ཏེ་ཡོད་མཁན་ཙོགས་ལ་དེ་ནི་ང་ཙོགས་སེ་མ་ནི་སྡིག་པ་མ་མང་པོ་བསགས་ཏེ་ཡོད་མཁན་ནི་དེ་ནི་དེ་ཙོགས་སེ་སྡིག་ཅན་ནི་མི་ཀུན་ལ་ཉེ་རང་རང་ངི་ཀའོ་ཁྱེད་དེ་ན་སྐྱོབ་ཅེས་སི་ཕིའ་ཡང་ངའི་ལུས་དང་སེམས་ཚང་མ་ཀའོ་ངའི་མ་ནི་ཕངས་པ་མ་ནི་མེད་པ་ངའི་ཕུལ་ལེ། སོང་པ་སང་ཉེ་རང་རང་ངི་སང་ང་སྐྱོབ་པ་མཛད་ཅིག་ཟེར་ཏེ་ཞུ་མཁན་བོ་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ནང་འཇམ་དཔལ་དབྱངས་གཉིས་ཀ་ང་དང་སྨོན་ལམ་ནང་རགས་ཏེ་ལུས་འབུལ་བ་བོ་ཡིན་ནོག། ད་དེའི་སྟེང་ནས་ཐུགས་རྗེའི་སྤྱོད་པ་མ་འཁྲུལ་བའི། སྤྱན་རས་གཟིགས་མགོན་དེ་ལ་ཡང་། ཉམ་ཐག་ང་རོས་འོ་དོད་འབོད། སྡིག་ཅན་བདག་ལ་བསྐྱབ་ཏུ་གསོལ། གསུང་བ་མཛད་དེ་ད་ཡིན་པས་ན་ང་དེ་ནི་ག་ཟུག་ང་དང་ད་ཐུགས་རྗེ་ཆེན་པོ་ཞུ་ནའང་སྙིང་རྗེ་ཆེན་པོ་ཞུ་ནོག། ད་སྙིང་རྗེ་ཡིན་ན་ཡང་དག་ས་ང་དང་སེམས་ཅན་ལ་དམིགས་པའི་སྙིང་རྗེ། ཆོས་ལ་དམིགས་པའི་སྙིང་རྗེ། དམིགས་པ་མེད་པའི་སྙིང་རྗེ་ཞུ་མེད་ད། ད་དེ་ནང་ན་གཉིས་ཀ་གཙོ་བོ་ཆོས་ལ་དམིགས་པའི་སྙིང་རྗེ་ནང་དམིགས་པ་མེད་པའི་སྙིང་རྗེ། དེའི་དམིགས་པ་མེད་པའི་སྙིང་རྗེ་བཞི་ཡང་རྩ་བ་དེ་ནས་སེམས་ཅན་ཚང་མ་ལ་དམིགས་པ། དེ་ནས་དེ་ཟུག་ཅིག་གི་ཐོག་ནས་ག་ཟུག་ང་དང་ད་སེམས་ཅན་རང་བཞིན་གྲུབ་སྟེ་མེད་པ། སེམས་ཅན་ཁོ་རང་ཀ་བོ་ཁྱེད་དེ་ན་མི་རྟག་པ། དེ་ནི་ཡིན་མཁན་ནི་ཐུགས་བསམ་ནང་དེ་ནི་ང་དང་རགས་ཏེ་ག་ཟུག་ཅིག་གི་ནང་ད་ཐུགས་རྗེ་ཆེན་པོ་ཞེས་སྤྱོད་པ་མ་འཁྲུལ་ལ་ཡོད་མཁན་ཞུ་ནོག། ད་ཐུགས་རྗེ་ཆེན་པོ་སྤྱོད་པ་མ་འཁྲུལ་བ་ཀ་བོ་འགྲོ་བ་སེམས་ཅན་ཚང་མའི་གཞན་དོན་ཁོ་ན་བཅོ་བ་མཛད་མཁན་བོ་ཞུ་ནོག། ད་ སོང་པ་སང་ང་དང་ཚང་མའི་སྤྱོད་པ་བོ་དེ་ནི་རང་དོན་རྐྱང་སྤྱོད་པ་སང་དེ་བོ་དེ་ནི་སྤྱོད་པ་བོ་མགོ་ལོག་ནས་གྱུར་ཏེ་དེ་ནོ་བ། བྱང་ཆུབ་སེམས་དཔའ་བོ་ནི་དེ་ནི་ག་ཟུག་གཞན་དོན་རྐྱང་མཛད་པ་སང་སྤྱོད་པ་མ་ནི་མ་ནོར་ར་མ་འཁྲུལ་ལ་ཡོད་མཁན་ནི་སྤྱོད་པ་ཞིག་ཡིན་ནོ། སྤྱན་རས་གཟིགས་མགོན་དེ་ལ་ཡང་དེ་ཙོགས་སེ་སྤྱོད་པ་ག་ཟུག་སེམས་ཅན་ནི་འགྲོ་དོན་ཁོ་རང་མཛད་མཁན་པོ་སུ་ནོག་ཞུ་ན། འོ་ད་ང་དང་ཡིན། སངས་རྒྱས་ཐམས་ཅད་ཀྱི་ཐུགས་རྗེ་ཡི་རང་གཟུགས་གའོ་ང་དང་སྙིང་རྗེ་ཡི་རང་གཟུགས་ཞུ་ནོག། ད་སྙིང་རྗེ་ཡི་རང་བཞིན་ཅན། འོ་དེ་ཟུག་གི་དེ་ནི་ང་དང་གྱུར་ཏེ་ཡོད་མཁན་འཕགས་པ་སྤྱན་རས་གཟིགས་ཡིན་ནོག། དེ་ནི་ཉེ་རང་ང་དེ་ནི་གའོ་འཕགས་པ་ཕྱག་ན་པདྨོ། འོ་དེ་ནི་ཉེ་རང་རང་ཁྱེད་དེ་ན། སྤྱན་རས་གཟིགས་མགོན་དེ་ལ་ཡང་ཉམ་ཐག་ང་རོ་འོ་དོད་འབོད་ཞུ་ས་དེ་ནི་ང་ཡ་ཙོགས་སེ་མི་པ་མ་ནི་འུ་ཐུག་སྡུག་བསྔལ་ལས་མནར་ཏེ་ཡོད་མཁན་ང་ཞ་འོ་ནི་དེ་ནི་ཉེ་རང་རང་ང་དེ་ནི་ག་ཟུག་ལའང་ཐུགས་རྗེ་གཟིགས་ག་མཛད་སྐྱོབ་པ་མཛད་མཛད་དེ་པ་སྙིང་ཁུང་རུས་པའི་གཏིང་ནས་ད་ང་དང་སྙིང་ཤུགས་ཕིངས་ཏེ་དེ་ནི་ཉེ་རང་ང་གསོལ་བ་བཏབ་པས་ཞུ་བ་ཀྱག། ད་སྡིག་ཅན་བདག་ལ་བསྐྱབ་ཏུ་གསོལ། གསུངས་པ་སང་ང་ཡ་ཙོགས་སེ་དེ་ནི་མ་མི་སྡིག་པ་མང་པོ་ཞིག་བསགས་ཏེ་ཡོད་མཁན་ནི་མི་སྡིག་ཅན་ཀུན་ལའང་བྱང་ཆུབ་སེམས་མ་གའོ་འཕགས་པ་སྤྱན་རས་གཟིགས་ཉེ་རང་རང་ངི་སང་དེ་ནི་ག་ཟུག་ང་ཞ་སྐྱོབ་པ་མཛད་ཞུ་བ་མཛད་མཁན་པོ་ད་སྤྱན་རས་གཟིགས་ལ་གསོལ་བ་བཏབ་ཅེས་སོ་ནང་མཉམ་པོ་སྐྱབས་བཅོལ་མཁན་པོ་ཡིན་ནོ། ད་དེ་སྟེང་ནས་ཁྱེད་དེ་ན་འཕགས་པ་ནམ་མཁའི་སྙིང་པོ་དང་ས་ཡི་སྙིང་པོ་དག་དང་ནི། ཐུགས་རྗེ་ཆེན་མགོན་ཐམས་ཅད་ལ། སྐྱབས་ཚོལ་སྙིང་ནས་འོ་དོད་འབོད་གསུངས་ས་ད། ཡེ་བའི་ནང་ང་འཕགས་པ་ནམ་མཁའི་སྙིང་པོ་དང་ས་ཡི་སྙིང་པོ་གའོ། དེའང་བྱང་ཆུབ་སེམས་དཔའ་ང་དང་ལས་དང་པོ་བ་ཚང་མས་ཁྱེད་དེ་ན། དེ་ནི་ང་དང་ལྟུང་བ་བཤགས་བྱ་ཅན་ནི་ཡུལ། ལྟུང་བ་ཞུ་ན་ང་དང་བུད་ཅེས་ལ་ཞུ་ནོག་པ། དེ་ཙོགས་སེ་ང་དང་ཐུར་ལ་ཟག་ཅེས་ཅན་ཐུར་ལ་བུད་ཅེས་ཅན། གའོ་ང་དང་ངན་སོང་ནང་འཁོར་བའི་ནང་འཁོར་ཅེས་ཅན་ནི་སྡིག་པ་མང་པོ་ཞིག་བསགས་ཏེ་ཡོད་མཁན་དེ་བོ་ང་དང་བཤགས་པ་ཕུལ་ཅེས་ཅན་ནི་ཡུལ་མཆོག་ཏུ་གྱུར་བ་གའོ་ཁྱེད་དེ་ན་ཐུགས་བརྩེ་བ་ཅན་ནི་རང་བཞིན་ཅན་པོ་དེ་ནི་འཕགས་པ་བྱང་ཆུབ་སེམས་དཔའ་ནམ་མཁའི་སྙིང་པོ་ཞུ་མཁན་པོ་ཉེ་རང་རང་ཡིན་ནོག། གསུངས་པ་སང་དེ་ནི་ནམ་མཁའི་སྙིང་པོ་འཕགས་པ་ནམ་མཁའི་སྙིང་པོ་དང་ས་ཡི་སྙིང་པོ་ཞུ་སེ། ད་ས་ཡི་སྙིང་པོ་ཞུ་མཁན་པོ་ཁམས་གསུམ་གྱི་སེམས་ཅན་ཐམས་ཅད་ལ་དེ་ནི་ང་དང་ས་ཡི་ནང་བཅུད་ཙམ་ཞིག་ཡོད་མཁན་དེ་ཚང་མའི་གའོ་ཁྱེད་དེ་ན་ཚིམ་བཅུག་ཅེས་ཅན། ཡང་ན་ང་དང་དེ་བའི་སེམས་ཅན་ཚང་མའི་དོན་དག་མཛད་མཁན་ནི་བྱང་ཆུབ་སེམས་དཔའ་ས་ཡི་སྙིང་པོ་ཉེ་རང་དང་། ཐུགས་རྗེ་ཆེན་མགོན་ཐམས་ཅད་ལ་ཞུ་ན་མཉམ་པོ། ཉེ་རང་གཉིས་ཀ་གཅིག་པོ་མ་ནི་མིན་པ། ཁམས་གསུམ་མའི་སེམས་ཅན་ཚང་མ་ལ་དེ་ནི་ང་དང་ཐུགས་ང་དང་བརྩེ་བ་ཆེན་མོ་ཡོད་མཁན། དེ་ནི་དེའང་ཆགས་པ་མ་ནི་མེད་མཁན་ནི་བརྩེ་བ། དམིགས་པ་མེད་མཁན་ནི་བརྩེ་བ། སྙིང་རྗེ་ཆེན་མོ་བཞུགས་ཏེ་ཡོད་མཁན་ནི་དེ་ནི་སྙིང་རྗེ་ཆེན་མོ་ཅན་ནི་བྱང་ཆུབ་སེམས་དཔའ་ཙམ་ཞིག་ཡོད་ན་ཡང་། འོ་དེ་ནི་ང་དང་ཐུགས་རྗེ་ཆེན་པོ། དེའང་ཁྱེད་དང་ད་འགྲོ་བ་སེམས་ཅན་ཚང་མའི་ང་དང་མགོན་དུ་གྱུར་ཏེ་ཡོད་མཁན་བྱང་ཆུབ་སེམས་དཔའ་གའོ། དེ་ནི་བྱམས་པ་མགོན་པོ། དེ་ནི་སྒྲིབ་པ་ཐམས་ཅད་རྣམ་པར་སེལ་བ་ལ་སོགས་པ་ས་ཡི་སྙིང་པོ་དང་འོ་ད་དེ་ཚང་མ་ཙམ་ཞིག་ཡོད་ནའང་ཞུ་ནོག་ད། ཐམས་ཅད་ལ་སྐྱབས་ཚོལ་སྙིང་ནས་འོ་དོད་འབོད། ཉེ་ཞ་ཚང་མ་ལ་ང་ཞའི་སྐྱབས་པ་མཛད་ཟེར་ཏེ་ངས་ཞུ་བ་ཕུལ་ལེད། གསུངས་པ་དེའང་ང་ཞ་དེ་ནི་སྙིང་ཁུང་རུས་པའི་གཏིང་ནས་གའོ། སྙིང་ཤུགས་ནང་མཉམ་པོ་རག་ས་ད་ཉེ་ཞ་ཚང་མ་ལ་ང་ཞའི་གསོལ་བ་བཏབ་པས་གསུངས་པ་སང་ཉེ་ཞ་འོང་ལ་སྐྱབས་བཅོལ་ལ་ད་ཉེ་ཞ་ནི་ག་ནས་མེད་ད་ང་ཡ་སྐྱོབ་པ་མཛད་ཟེར་ཏེ་ཞུ་ནོག། ད་དེ་སྟེང་ནས་གང་ཞིག་མཐོང་ན་གཤིན་རྗེ་ཡི། ཕོ་ཉ་ལ་སོགས་སྡང་བ་རྣམས། སྐྲག་ནས་ཕྱོགས་བཞིར་འབྱེར་བྱེད་པ། རྡོ་རྗེ་ཅན་ལ་སྐྱབས་སུ་མཆི། གསུང་བ་མཛད་དེ་འདུག་པ། ད་བྱང་ཆུབ་སེམས་དཔའ་ཕྱག་ན་རྡོ་རྗེ་བསྣམས་མ་མཛད་མཁན་གའོ་ཁྱེད་དེ་ན་ཉེ་རང་། དེ་ནི་ཉེ་རང་རང་མཇལ་ལ་ན་མཉམ་པོ་གའོ། དེ་ནི་དམྱལ་བའི་ནང་ཡོད་མཁན་ནི་སེམས་ཅན་ཚང་མ། གཤིན་རྗེའི་ཕོ་ཉ་ཟེར་ར་ནང་མཉམ་པོ་མདང་སྔན་ལ་དེ་ནི་དམྱལ་བའི་ནང་ཁུ་ཙམ་ཞིག་འཇིགས་སྣང་ཅན་ཡོད། ད་དམྱལ་བའི་ནང་ཁུ་སྐྱེ་ཅེས་ཅན་ནི་མི་ཞིག་དེ་ནི་སེམས་ཅན་མགོའི་གའོ་ཁྱེད་དང་ཁ་གླང་ངི་མགོ། དེ་ན་ཙོགས་པ་དེ་ནི་བྱ་ཡི་མགོ། འོ་དེ་ཙོགས་པ་དེ་ནི་ང་དང་ཕག་གི་མགོ་ཟེར་ར་ཙོགས་སེ་མགོ་མ་ནི་མི་འདྲ་མི་འདྲ་ཡོད་མཁན། གཟུགས་པོ་མི་འདྲ་མི་འདྲ་ཡོད་མཁན། དེ་ནི་དེ་བོའང་ཁྱེད་དང་མ་འཇིགས་སྣང་ཅན། མིག་ཚང་མ་དེ་ཆེན་མོ་ཡོད་མཁན། ཁ་ཚང་མ་ཆེན་མོ་གདངས་ཏེ་ཡོད་མཁན། དེ་ནི་ཀུ་ཅོ་ཚང་མ་མ་ནི་ཧ་ལས་ཤེས་སུ་ཀུ་ཅོ་ཆེན་མོ་ཅན། ལག་པ་ནི་དེ་ནི་ང་དང་མ་ནི་ལག་པ་མང་པོ་ཅན། ཐག་པས་བསྡམས་ཏེ་ཁྱེར་མཁན། བཀྲུས་ཏེ་ཁྱེར་མཁན། ཕུལ་ལེ་ཁྱེར་མཁན། འོ་ད་ང་དང་བེར་བེར་བཏང་ཅིག་ན་ང་དང་ད་དེ་ཙོགས་ཁྱེར་མཁན་ནི་གཤིན་རྗེ་ཙམ་ཞིག་ཡོང་ན་དེ་ཚང་མ། ད་དེ་ཙོགས་སེ་དེ་ནི་ཁོང་ངུན་པད་མ་ནི་ཧྲོའི་རང་བཞིན་ཅན་ཡོད་མཁན་ཞུ་ནོག། སྡང་བ་རྣམས། དེ་ནས་དེ་ཙོགས་སེ་ང་དང་དམྱལ་བའི་ནང་ཁྲིད་དེ་ཁྱེར་མཁན་ནི་གསོན་པོ་ང་དང་བཅོམ་མི་ཅིག་ན་རྡུང་ཡིན་ཁྱེར་མཁན་དེ་དེ་ཁྱེར་མཁན་ཚང་མ་ཁྱེར་ཏེ་ན། སྐྲག་སྣང་ཕྱོགས་བཞིར་དབྱེར་འབྱེད་པ་གསུངས་ན་མཉམ་པོ། ད་དེ་ཚང་མ་ཁྱེར་ཏེ་ན་འཇིགས་སྣང་ཙམ་ཞིག་ཤར་ཏེ་ཡོད་ན་ཡང་དེ་ཚང་མ་ཕྱོགས་བཞི་ཕན་ཚུན་ནས་དེ་ནི་ང་དང་ ད་ང་དང་ག་ནས་ཀ་རུ་ཤོར་རིན་གྱི་ནང་འཇིགས་སིན་གྱི་ནང་ཆད་ན་དེ་ནས་དེ་ཚང་མ་བྱང་ཆུབ་སེམས་དཔའ་ཉེ་རང་རང་དེ་ནས་ཀ་བོ་མཇལ་ལ་ན་མཉམ་པོ་དེ་འཇིགས་པ་ཚང་མ་མེད་མཁན་ཅོ་ཐུབ་བོ་གསུངས་པ་སང་དེ་མ་ཚད་པའི་དུས་གསུམ་སངས་རྒྱས་ཐམས་ཅད་དེ་དེ་ནས་ང་དང་ཉེ་རང་དབང་བསྒྱུར་ར་མཛད་མཁན་ཕྱག་ན་རྡོ་རྗེ་ཉེ་རང་རང་བཞུགས་པ་མཛད་དེ་ནོག། དེ་ཡིན་མཁན་པའི་རྗེས་སུ་ཉེ་རང་ཕྱག་ན་རྡོ་རྗེ་བསྣམས་མ་མཛད་དེ་ཡོད་དེ་ནོག། ད་ཡི་བོ་གཙོ་བོ་དེ་ནས་ང་དང་ཅི་ནོག་ཞུ་ན་མདོ་ཕྱོགས་ནས་གསུང་སྟངས་ཅིག་ནང་། ད་ང་དང་སྔགས་ཕྱོགས་ནས་གསུང་མཁན་ནང་ག་གཉིས་ཡོང་བ་དེ་འདུག་ག་ལ་ལེ། སྤྱི་བོ་ནས་དེ་ནས་ང་དང་དུས་གསུམ་པའི་སངས་རྒྱས་ཐམས་ཅད་མགོ་མ་མགོ་མ་དེ་ནས་ང་དང་ཐུགས་བསྐྱེད་པ་ནས་འགོ་བཙུགས་ཏེ་ནམ་ཞིག་བྱང་ཆུབ་སྙིང་པོ་ཀ་བོ་ང་དང་མི་ཐོབ། ཡང་ན་ང་དང་སེམས་མའི་རང་བཞིན་པོ་ཁོ་རང་ངོ་མི་འཕྲོད་དེ་དེ་ཚགས་པ་དེ་ནས་ང་དང་ད་ཕྱག་ན་རྡོ་རྗེ་ཞུ་མཁན་པོ་དེ་ནས་ང་དང་ཕྱག་ནང་ཀོ་རྡོ་རྗེ་བསྣམས་མ་མཛད་མཁན་ནི་འོ་ད་དེ་བས་དེ་ནས་སྐུ་གསུང་ཐུགས་ཚང་མ་ལ་དེ་ནས་ག་ཟུག་ང་དང་བྱིན་རླབས་དང་དངོས་གྲུབ་སལ་ལ་མཛད་ད་ནོག་ཟེར་ཏེ་གསུངས་འདུག་ཨ། དེ་ནས་དེ་མིན་པ་ང་དང་ཡིན་ད་ཐུན་མོང་མ་ཡིན་པ་སྔགས་ཀྱི་ཐོག་པའི་ཁ་ནས་ཞུས་ན་དེ་ནས་ཡི་རྡོ་རྗེ་ཟེར་མཁན་པོ་དེ་ནང་འབྲེལ་བ་ཤུགས་ཆེན་མོ་ཡོད་དེ་ག་ཅི་ཞུ་ན། དེ་ནས་རྒྱལ་བ་ཐམས་ཅད་ཀྱི་དེ་ནས་ཐུགས་པོ་ཁྱེད་ད་ན་རྡོ་རྗེ། དེ་བས་དེ་ནས་རང་བཞིན་པོ་ཀ་བོ་ཁྱེད་ད་ན་གཟུགས་ལ། འོ་དེ་ནས་སྐུ་གསུང་ཐུགས་ཀྱི་སྐུ་གསུང་ཐུགས་གསང་བ་དེ་ཙོགས་སུ་དེ་ནས་ང་དང་ཧ་ལས་ཤེས་སུ་ད་ང་དང་ཞུས་ན་ཞུ་མི་ཤེས་ཅན་ནི་དེ་ནས་བྱིན་རླབས་ནང་དངོས་གྲུབ་ཅན་ནི་ཁྱད་པར་དང་པོ་དེ་ནས་ང་དང་ད་དབང་བསྐུར་ར་མཛད་མཁན་ནི་དབང་རྟགས་པོ་ད་དེ་བོ་རྡོ་རྗེ་བོ་ཁོང་ཕྱག་བསྣམས་ཏེ་ཡོད་པ་སང་དེ་བོ་ལ་དེ་ནས་ང་དང་ཕྱག་ན་རྡོ་རྗེ་ཟེར་ཏེ་ཞུ་ཀྱང་སོང་པ་སང་བྱང་ཆུབ་སེམས་དཔའ་ཕྱག་ན་རྡོ་རྗེ་ཉེ་རང་རང་དེ་ནས་སུ་ཚང་མའི་འཇིགས་པ་བོ་ཚང་མ་མེད་མཁན་ཅོ་ཐུབ་འདུག་སོང་པ་སང་ཉེ་རང་རང་དེ་ནས་ང་ཞེ་སང་སྐྱབས་བཅོལ་ལེ་བཅོལ་ནོག། ད་དེ་སྟེང་ནས་སྔོན་ཆད་ཁྱོད་ཀྱི་བཀའ་ལས་འདས། ད་ནི་འཇིགས་པ་ཆེར་མཐོང་ནས། ཁྱེད་ལ་སྐྱབས་སུ་མཆི་ལགས་ཀྱིས། འཇིགས་པ་མྱུར་དུ་བསལ་དུ་གསོལ། གསུངས་པ་མཛད་དེ། ད་སྔོན་ཆད་སྐྱེ་བ་ཀ་བོ་ཁྱེད་ད་ན་ང་དང་སྔན་མ་སྔན་མ་ཞུ་ནོག། ཚེ་སྔན་མ། དེ་བོ་ང་དང་ཡིན་དེ་རིང་ཡིན་ཙང་སྐྱེ་བ་སྔན་མ་གཅིག་པོ་མིན་པ་ཚེ་རབས་མ་མང་པོའི་སྔན་ནས་ཀ་བོ་ང་དང་འཁོར་བ་ལ་ཐོག་མཐའ་མེད་ཞུ་མཁན་ཙོགས་པ། ད་སོང་པ་སང་འཁོར་བ་ང་དང་འཁོར་ཙ་ན་མགོ་མ་རང་ཨི་ལ་སོལ་ཙ་མཁན་པའི་བཞག་སྟེ་མགོ་མ་ཀོ་སྐྱེ་བ་ལེན་མཁན་ནི་དང་པོ་བོ་ཨི་བོ་ཡིན་ནོག་ཟེར་ཏེ་ང་དང་མཛུ་གུ་བཙུགས་ཉན་ཅེས་མེད་ཀྱག། ཡིན་ནའང་ང་དང་ཡིན་མིའི་སྒེར་རི་ཐོག་པའི་ཁ་བསམ་བློ་བཏང་སེ་ཁྱེར་ན་ད་རྟིང་མཇུག་ཁོང་ནམ་ཞིག་སངས་རྒྱས་སེ་དེ་དུས་པའི་ཁ་དེ་ནི་ཁོང་སྐྱེ་བ་ཐ་མ་ཨི་བོ་གྱུར་ཏེ་ཡོད་དེ་ནོག་ཟེར་ཏེ་མཛུ་གུ་བཙུགས་ཉན་ཅེས་ཡོད་དེ་ནོག་པ། ཡིན་ནའང་ང་དང་སྤྱི་ཡོངས་ནས་བརྗོད་ན་འཁོར་བ་ལ་དེ་ནི་ང་དང་ཐོག་མཐའ་མེད་ཀྱག། ཐ་མ་བའང་ཨི་བོ་ཨི་བོའི་གནས་སྐབས་ན་སེམས་ཅན་ཚང་མ་འཁོར་བ་ན་འཁོར་ཅེས་མེད་མཁན་ཆ་ནོག་ཟེར་ཏེ་འོ་ད་ང་དང་ཞུ་ཐུབ་ཅེས་མེད་པ་སང་། དེ་ནས་དེ་ཙོགས་སེ་སྐྱེ་བ་མ་མང་པོ་མང་པོ་སྔ་ནས་བསགས་ཏེ་ཡོད་མཁན་ནི་སྡིག་པ་མ་མང་པོ་ཞིག་བསགས་སོག། དེ་ཚང་མ་དེ་ནས་མ་ནས་སྐྱེ་བ་མ་མང་པོ་ཞིག་གི་སྔ་ལ་ཡང་བྱང་ཆུབ་སེམས་དཔའ་མང་པོ་དེ་ན་གཙོ་བོ་སངས་རྒྱས་མ་མང་པོ་བྱོན་ཏེ་ཆོས་ཀྱི་འཁོར་ལོ་བསྐོར་ཏེ་ང་ཞ་ཚང་མ་དེ་ནས་ཐར་པ་ནང་ཐམས་ཅད་མཁྱེན་པའི་སྨིན་གྲོལ་ལས་ལམ་སྟན་ན་མཛད་དེ་ཡིན་པིན་པ། ཡིན་ནའང་ང་ཞ་ཚང་མས་སྟན་ན་མཛད་མཁན་ནི་དཀའ་བོ་ལ་ང་ཞ་ཚང་མས་ཁ་མ་ཉན། ང་ཞ་ཚང་མས་མ་བརྩིས། ང་ཞ་ཚང་མ་དེ་ལམ་པོ་ན་མ་འགྲུལ་པ་ང་ཞ་ཚང་མས་དཀའ་བོ་བཅག་སྟེ་ཡོད། བཀའ་ལས་འདས། ད་ནི་འཇིགས་པ་ཆེར་མཐོང་ནས་སོང་ན་མཉམ་པོ་ད། དེ་བཀའ་བཅག་མཁན་པའི་བྱས་ཏེ་བཀའ་དང་དམ་ཚིག་ཚང་མ་འགལ་ཏེ་དེ་ནི་འཁོར་བ་སྤྱི་ནང་དམིགས་བསལ་ལས་ང་དང་ཡིན་ད་སྡུག་བསྔལ་པ་ང་དང་རེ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 ་ད་སྤྱིར་བཏང་ནས་དེ་ནི་ང་དང་འཁོར་བའི་ནང་ཁུ་བ་ཁྱེད་ད་ན་གཙོ་བོ་ད་ཅི་ཡོད་ཀྱང་ཞུ་ན། ད་ང་དང་ཉོན་མོངས་པ་ལྔ་ཡི་རྐྱེན་བཅོས་སེ་དེ་ནི་ང་དང་འཁོར་བ་དེ་ནི་ང་དང་འགྲོ་བ་ལྔའི་ནང་ཁུ་བ་འཁོར་ར་ནོག་པ། ད་དེ་ན་ན་ང་དང་གཙོ་བོ་ཉོན་མོངས་པ་དེ་ནི་ད་ཆགས་སྡང་གཉིས་ཀའི་ལས་བསགས་དེ་བས་བྱས་ཏེ་དེ་ནི་འཁོར་བ་ལ་འཁོར་ར་ནོག། དེ་ནང་ཆགས་སྡང་གཉིས་ཀ་ཡོད་པ་སང་གཏི་མུག་པོ་རང་བཞིན་ལ་ཡོད་དེ་ནོག། དེ་ཟུག་གི་བྱས་ཏེ་ད་འཁོར་བའི་ནང་འཁོར། དེ་ཟུག་གི་བྱས་ཏེ་མིའི་ལུས་རྟེན་ཅིག་ག་ལེན་ན་ནང་ད་མིའི་ལུས་རྟེན་ཁོ་རང་རང་གཅིག་པའི་ཐོག་པའི་ཀ་བསམ་བློ་བཏང་སེ་ཁྱེར་ན་ཡང་མགོ་མ་ང་དང་སྐྱེ་བའི་སྡུག་བསྔལ། དེ་ན་ཚོ་རྒ་བའི་སྡུག་བསྔལ། ན་བའི་སྡུག་བསྔལ། འཆི་བའི་སྡུག་བསྔལ། དེའི་སྟེང་ང་ད་རུང་ང་དང་མི་སྡུག་པ་དང་འཕྲད་པའི་སྡུག་བསྔལ་ཞུས་ཏེ་ང་དང་དགུ་སྟོབས་མེད་མཁན་ནི་རིགས་ཚང་མ་དེ་ནི་རང་ང་མ་ནས་ཅི་མཐོང་ཞིག་ཆེན་ན་འདུག་ཅེས། འདོད་པ་མེད་མཁན་ནི་རིགས་ཚང་མའི་ཁ་ཅི་མཐོང་ཞིག་ང་དང་ཆེན་ན་འདུག་ཅེས། དེ་ནི་སྡུག་པ་དང་བྲལ་བའི་སྡུག་བསྔལ་ཞུས་ཏེ་རང་འདོད་པ་ཡོད་མཁན་རང་དགུ་སྟོབས་ཡོད་མཁན་ཚང་མ་དེ་ཙམ་ཞིག་གི་མ་ནས་ཐོབ་མི་ཐུབ་ཅེས། འོ་དེ་ཟུག་དེ་ནི་ང་དང་བྲལ་བའི་སྡུག་བསྔལ་ཡོང་ཅེས། འདོད་པ་མ་རྙེད་པའི་སྡུག་བསྔལ་ཞུས་ཏེ་དེ་ནི་རང་དགོས་ཤེས་ཅན་ནི་རིགས་ཙམ་ཞིག་ཡོད་ནའང་ཅ་ལག་ནོར་ཅ་ལག་རིགས་ཚང་མ་དེ་ནི་ང་དང་མ་ཐོབ་མཁན་ནི་སྡུག་བསྔལ་ཆེན་མོ། དེ་ནི་ང་དང་རྙེད་པ་སྲུང་དཀའ་བའི་སྡུག་བསྔལ་ཞུས་ཏེ་ད་དེ་ཙོགས་སེ་ག་ཟུག་ཅིག་ ཐོབ་སེ་ཡོད་ནའང་ཅ་ལག་ཞིག་ཐོབ་སེ་ཡོད་འགྲོ། ཐོབ་གོ་ས་ཞིག་ཡོད་འགྲོ། རྒྱུ་དཔལ་འབྱོར་ཅིག་ཡོད་ན་ཡང་སུ་ཞིག་ག་ཁྱེར་མི་བཏང་ངེ་བཅོམ་མི་བཏང་ངེ་ཧེ་བསམ་སེ་འཇིགས་པ་མ་མང་པོ་ཡོད་མཁན་ཀྱག། དེ་ཙོགས་སེ་དེ་ནི་མི་ཡར་སྡུག་བསྔལ་ཆེན་མོ་བརྒྱད་ཚང་མ་མདོར་བསྡུས་ན་དེ་ནི་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཟེར་མཁན་ནི་སྡུག་བསྔལ་བའི་ནང་ང་ཡོང་ང་ནོག། འོ་དེ་ཙོགས་སེ་སྡུག་བསྔལ་མ་མང་པོ་ཡོད་མཁན་པོ། འི་ཚང་མ་ཅི་བའི་བྱས་ཏེ་ཡོང་ཀྱག་ཞུ་ན། དེ་ནི་ང་དང་བདག་འཛིན་མ་རིག་པ་ནང་གཙོ་བོ་བཅོས་ཏེ་དེ་ནི་ཆགས་སྡང་གཉིས་ཀྱི་ལས་བསགས་ལས་དེ་བའི་བྱས་ཏེ་ད་འཁོར་བའི་ནང་ཀོ་འི་ཙོགས་འཁོར་ཏེ་ནོག། འི་ཙོགས་སུ་སྡུག་བསྔལ་ཚང་མ་ང་ཞ་མྱོང་དགོས་འདུག། ད་དེ་སོང་པ་སང་འཇིགས་པ་ཆེར་མཐོང་ནས་མྱོང་མཁན་པོ་ང་ཞ་རང་ཧ་གོ་རག། ང་ཞ་རང་མཐོང་ཐུབ་འདུག། ཁྱེད་ལ་སྐྱབས་སུ་མཆི་ལགས་ཀྱིས་ཞུ་སེ་ད། ཉེ་ཞ་ཚང་མ་ལ་ཞུ་ནོག་ད། ཀའོ། དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཀའོ་ང་དང་ད་འཕགས་པ་ས་ཡི་སྙིང་པོ་ནམ་མཁའི་སྙིང་པོ། འོ་དེ་ནི་དེ་ཙོགས་སེ་ད་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད་ཚང་མ་ལ་ཞུས་ཏེ། ཉེ་ཞ་ཚང་མ་ལ་མདོར་བསྡུས་ན་དེ་ནི་ང་དང་སྐྱབས་བཅོལ་ལེ། དེ་ན་ནང་མདོར་བསྡུས་ན་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག། འོ་ད་དེ་ནི་ཉེ་ཞ་ཚང་མ་ལ་ཁྱེད་ད་ན། སྤྱིར་བཏང་ནི་འཁོར་བ་ནང་དེ་ན་ནང་ངན་སོང་ངི་སྡུག་བསྔལ་ཚང་མ་ལ་ཁྱེད་ད་ན་ཐར་ཅེས་སི་ཕི་ཡ་ང་ཞའི་དེ་ནི་ཅི་འདུག་ཞུ་ན། འཇིགས་པ་མྱུར་དུ་སལ་དུ་གསོལ་ཟེར་འི་ཐར་ཅེས་སི་ཕི་ཡ་ང་ཞ་ཚང་མའི་སྐྱབས་བཅོལ་ལེ། ང་ཞ་ཚང་མའི་སྐྱབས་བཅོལ་ཁན་ན་ཅིག་ཉེ་ཞ་འོ་ནི་སང་འོ་ད་འི་བོ་ཀའོ་ང་དང་ཡིན། སྡུག་བསྔལ་བོ་ཚང་མ་ག་ཟུག་ལའང་མེད་མཁན་ཅོ་བ་མཛད་ཟེར་ཏེ་ད་དེ་བོ་གསོལ་བ་བཏབ་སེ་ཡིན་ཀྱག། གསུངས་པ་སང་ནི་ད་རྟེན་ནི་བསྟོད་པའི་གནས་སྐབས་ན་གཙོ་བོ་དེ་ནི་དག་ས་ང་དང་རྟེན་མ་མང་པོ་ཞིག་ང་དང་གསོལ་བ་སྨོན་ལམ་བཏབ་ཡིན་ཡོངས་ཏེ་ནོག་ལེ། སྐྱབས་བཅོལ་ཡིན་ཡོངས་ཏེ་ནོག། བདག་ཅག་གི་སྟོན་པ་བཀའ་དྲིན་ཅན་གཙོ་བོར་བཅོས་ཏེ་འོ་ད་དེ་ནི་དེ་ན་གཙོ་བོ་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད། དེ་མིན་པ་དེ་ནི་ང་དང་རང་རང་སོ་སོ་དྲིན་ད་ཀ་དབང་ལུང་ཁྲིད་མན་ངག་སལ་ལ་མཛད་མཁན་ནི་དྲིན་ཅན་རྩ་བའི་བླ་མ། འོ་དེ་ནི་བླ་མ་ལ་ཀའོ་ང་དང་སངས་རྒྱས་ཆོས་སྐུའི་རང་བཞིན་དུ་ཡིན་མཁན་ལ་ང་དང་ད་ང་དང་ཐུགས་བསམ་སལ་ཏེ་གསོལ་བ་སྨོན་ལམ་བཏབ་ཅེས། དེ་ནི་བླ་མ་ལོངས་སྐུ་བླ་མ་སྤྲུལ་པའི་སྐུའི་འོ་ད་དེ་ཟུག་ཞིག་དེ་ན་ནི་གཙོ་བོ་ཁྱེད་དང་བླ་མ་དེ་ནི་ཆོས་སྐུའི་འདུ་ཤེས་སྐྱེ་དགོས་ཟེར་ཏེ་གསུངས་འདུག་བ། ཙམ་ཞིག་ང་དང་བླ་མ་ཆོས་སྐུའི་འདུ་ཤེས་སྐྱེ་མི་ཐུབ། དེ་ཙམ་ཞིག་གིས་དེ་ནི་ང་དང་བྱིན་རླབས་ཡོང་བ་མེད་ཀྱག། གསུངས་པ་སང་ཙམ་ཞིག་བླ་མ་དད་པ་ནང་མོས་གུས་རྒྱུ་ར་མེད། དེ་ཙམ་ཞིག་ང་དང་སེམས་རྒྱུད་ལ་བྱིན་རླབས་འཇུག་ག་མེད་ཀྱག། གསུངས་པ་སང་ང་དང་མི་མང་པོ་ཞིག་གིས་བླ་མ་མང་པོ་བསྟེན་པིན། སྡོམ་པ་མང་པོ་ཞུས་པིན། དབང་མང་པོ་ཞུས་པིན། དེ་ནི་དམ་ཚིག་མང་པོ་ཞིག་གང་ཀའོ་ཁྱེད་ད་ན་ལེན་ཏེ་ཡོད། ཡིན་ན་ཡང་དེ་བོ་ནང་བཞིན་ཆ་ཐུབ་བ་མེད་རག། དེ་ནི་ཆ་མ་ཐུབ་ནའང་ད་ང་ཞ་ཅི་ཞིག་ཕྱོགས་གཅིག་ནས་ཆ་མཁན་ཅིག་བཅོས་པ་དེ་ན་ཡང་བྱིན་རླབས་ཤིག་ནས་ཅང་ཡོང་ང་མི་རུག། ཁྱད་ཅིག་ནས་ཅང་སླེབ་བ་མེད་རག་བསམ་མཁན་ནི་བསམ་བློའང་འཁོར་ར་ནོག། ཡིན་ནའང་དེ་ནི་དེ་ཙོགས་སེ་ང་དང་བྱིན་རླབས་མི་འཇུག་ཅེས་སམ་ཁྱད་མི་སླེབ་ཅེས་ཤིག་ནང་རང་ངི་སེམས་མི་ཐོག་པའི་ཀ་མི་ཕན་ཅེས་པོ། དེ་ནི་བླ་མའི་དེ་ནི་བདེན་པ་ནོར་ཏེ་མ་ནི་མེན་པ། གཙོ་བོ་ང་དང་རང་ངི་ཐོག་པའི་ཁ་ན་ནོར་མཁན་པོ། དེ་ནི་ཨ་བོ་ལ་རྫི་བོ་མ་ནི་མ་ཚུགས་པ་རང་ནང་རང་ངི་རྫི་བོ་ཚུགས་དགོས་ཤེས་པོ་མ་ཁག་ཆེན་མོ་གྱུར་ཏེ་ཡོད་ཀྱིན་འདུག་བ། དེ་མེད་ན་ང་དང་ཨ་བོ་ལ་རྐྱང་མིག་གདངས་ཏེ་ཨ་བོ་ལ་རྐྱང་ཁ་ཡིག་བཏང་སྟེ་ནང་དེ་ཟུག་བཅོས་ན་དེ་ནི་དེ་བའི་ཁ་ན་ང་དང་ཁ་སྡིག་མ་མང་པོ་བསགས། དེ་ནི་བླ་མ་ལ་དད་ལོག་མང་པོ་ཞུ། དེ་བའི་ཁ་ན་དེ་ནི་ང་དང་བྱིན་རླབས་ཤིག་ག་ནས་འཇུག་ཡིན། དངོས་གྲུབ་ཤིག་ག་ནས་ཡོང་ཡིན། དེ་རིང་ང་དང་རང་ངི་ཀ་བོ་ཁྱེད་དེ་ན་དབང་ཞུ་སའི་བླ་མ་ཞིག་ཡིན། བྱིན་རླབས་ཞུ་སའི་བླ་མ་ཞིག་ཡིན། ཁྲིད་ཞུ་སའི་བླ་མ་ཞིག་ཡིན། ལུང་ཞུ་སའི་བླ་མ་ཞིག་ཡིན། དེ་རིང་བར་བར་ང་རང་རང་ངི་སྐྱིད་སྡུག་ཚང་མ་བཤད་སའི་བླ་མ་ཞིག་ཡིན། ནང་ཁང་པའི་སྐོར་རེ་དེ་ནི་ང་དང་མ་འགྲིག་མཁན་ཆ་མཁན་ནང་ཚང་ཞིག་གི་ནང་ཁུ་བ་དེ་ནི་མ་འགྲིག་མཁན་རང་ངི་མག་པ་ན་མཉམ་པོ་མ་འགྲིག་མཁན་རང་ངི་མནའ་མ་ན་མཉམ་པོ་མ་འགྲིག་མཁན་ནི་དེ་ནི་གནས་སྟངས་སྐྱོ་མོ་རིགས་ཤིག་ཡོད་ནའང་དེ་ཞུ་ས་བ་བླ་མ་རང་ཡིན་བསམ་མཁན་དེ་ཟུག་ཞིག་གི་ཐོག་ནས་ཅི་ཚང་མའི་ནང་ང་དང་ཆོས་དང་འཇིག་རྟེན་ཚང་མ་འདྲེས་ཏེ་ཡོད་མཁན་ཅིག་གི་ཐོག་ནས་བླ་མར་བསྟེན་ན་ད་བྱིན་རླབས་འཇུག་ཅེས་ལ་མ་ཁག་པོ་ཡིན་ཀྱག། འོ་དེ་སོང་པ་སང་ད་བླ་མ་འོ་ང་དང་ཙམ་ཉན་མཁན་དེ་ནི་བླ་མ་དད་པ་ན་མོས་གུས་སྐྱེ་དགོས་ཤེས་ཁག་ཆེན་མོ་དེ་ཟུག་ཞིག་གི་ཐོག་པ་ཁ་ནས་བསྟེན་དགོས་ཤེས་ཁག་ཆེན་མོ་ཡིན་ཅེས་འདུག་བ། འོ་དེ་སོང་པ་སང་ནམ་རྒྱུན་ནས་ང་དང་མི་མང་པོ་གསུངས་འདུག་པ། ད་ང་ཅག་བླ་མ་མཇལ་ལ་མེད་རག་ཞུས་སེ་དེ་ནི་བླ་མ་ཟེར་མཁན་པོ་བར་བར་རི་ག་མཇལ་ན་དེ་ནི་ང་དང་དད་པ་མ་ཚོར་སྣང་མ་ཤུགས་ཆེན་མོ་ཡོང་ཅེས་ཡིན་ཅེས་འདུག་བ། སྤྱིར་བཏང་ནས་དེ་ནི་ང་དང་དག་ས་ཀའོ་དྭགས་པོ་རིན་པོ་ཆེ་ཐར་རྒྱན་ཀུན་ནི་ནང་ང་དེ་ནི་བླ་མ་ཡོད་པ་དང་བླ་མ་མེད་པ་ཟེར་ཏེ། བླ་མ་ཡོད་མེད་ཟེར་མཁན་པོ་བླ་མ་ཐག་ཉེ་རིང་ངི་སྤེ་ར་མ་ནི་མེན་ནོག། ནམ་ཞིག་ཁྱོད་རང་རང་ངི་སེམས་མི་ནང་བླ་མ་ཡིད་དུ་བཅོས་ས་བླ་མ་ཕྱག་ཆེན་པོ་ཞུས་ན་བླ་མ་མདུན་ལ་ཡོད་མཁན་ཡིན་ནོག། དེ་ནི་ནམ་ཞིག་ཁྱོད་རང་བླ་མ་ལ་སྐུ་མདུན་ལ་འདུག་སྟེ་བླ་མ་ཕྱག་ཆེན་པོ་བཅོ་མེད། བླ་མ་དེ་ནི་ང་དང་གསོལ་བ་སྨོན་ལམ་བཏབ་པ་མེད། བླ་མ་དད་པ་དག་སྣང་ཅིག་སྐྱེ་མེད་ན་བླ་མ་ཐག་རིང་ཡང་ཡོད་མཁན་ཡིན་ནོག་ཟེར་ཏེ་གསུངས་འདུག་བ། འོ་དེ་གསུངས་པ་དང་ད་བླ་མ་ཡོད་པ་དང་བླ་མ་མེད་པ་ཟེར་མཁན་པོ་རང་ངི་སེམས་མི་ཐོག་པའི་ཁ་ནས་ཡོང་དགོས་ཟེར་ཀྱང་། དེ་རིང་རང་ངི་སེམས་མི་ཐོག་པའི་ཁ་ནས་རང་བླ་མ་བསྒོམས་ཏེ་བླ་མ་ཕྱག་ཆེན་པོ་ཞུས་ཏེ་གསོལ་བ་སྨོན་ལམ་སྙིང་ནས་བཏབ་སྟེ་སྐྱབས་བཅོལ་ལས་ན་བདེན་པའི་རང་དེ་ནི་ང་དང་སྐྱབས་ངོ་མ་དེ་བོ་གྱུར་ཏེ་ཡོད་ནོག། བླ་མའི་སྐུ་ཚེ་བརྟན་ཅེས་སང་དེ་བོ་གྱུར་ཏེ་ཡོད་ནོག། རང་ངི་ ཚོགས་བསགས་སྒྲིབ་སྦྱང་ཆ་ཅེས་པོ་དེ་ན་རང་འགྱུར་ཏེ་ཡོད་དེ་ནོག་པ། དེ་མིན་པ་དེ་ནི་ང་དང་མདུན་ནས་ཡོད་ན་དེ་ནི་བླ་མའི་ཕྱོགས་ཤིག་ནས་དེ་ནི་བླ་མའི་དེ་ནི་ཀ་བོ་ཁྱེད་དང་མ་འགྲིག་མཁན་ཅིག་ཙོགས་ཤིག་ང་དང་མཐོང་ཅེས་དེ་ཟུག་མ་འཇིགས་སྣང་ཡོད་དེ་ནོག། གསུངས་པ་དཔེར་ན་ང་དང་རྒྱ་མཚོ་དེ་ནི་པད་ང་དང་སྔོ་ཐང་ཐང་ཞིག་ཡོད་མཁན་ནི་རྒྱ་མཚོ་ཞིག་ཡོད་ན་ཙམ་ཞིག་རྒྱ་མཚོ་ང་དང་ཐག་རིང་ནས་ལྟ་ན་དེ་ཙམ་ཞིག་གི་རྒྱ་མཚོ་མ་མཛེས་པོ་ནང་འཇིགས་པོ་ང་ཅན་ལྡེ་མོ་མཐོང་ཡོད་ཀྱག། ཡིན་ནའང་རྒྱ་མཚོ་ཡོད་དེ་ནི་ང་དང་བསམ་མ་ནོག་པ། ང་རྒྱ་མཚོའི་ཨ་མདུན་པེ་ནི་ཅི་ཡང་མེད་དེ་ནོག། ང་དེ་མདུན་པེ་ན་ཡོང་དགོས་ཤེས་རག་པ་དེ་སྐྱིད་པོ་ཡོད་ཅེས་འདུག་པ་བསམ་མཁན་ནི་བསམ་པ་འཁོར་ཏེ་རྒྱ་མཚོའི་མདུན་ལ་ནམ་ཞིག་སླེབས་པ་ན་མཉམ་པོ་དེ་ནི་རྒྱ་མཚོའི་ཀ་བོ་ཁྱེད་དང་མཐའ་སྐོར་ཚང་མ་མཐའ་སྐོར་ལ་འོ་ད་ང་དང་ཅི་ཞོག་ག་རེ། དེ་ནི་ཁྱིམ་མཚེས་རིགས་མང་པོ་ཕངས་སེ་ཡོད་མཁན། རྒྱ་མཚོའི་ཆུའང་ཁྱེད་དེ་ན་དེ་ནི་མ་ནི་བ་ཚྭའི་ཆུ་ཡོད་མཁན། རྒྱ་མཚོ་ན་དེ་ནི་མ་ནི་དེ་མདུན་ནི་དྲི་མ་ཡོད་མཁན་ཚོར་ར་ནོག་ག། ཡིན་ནའང་རྒྱ་མཚོ་ནང་ཙམ་ཞིག་ཐག་རིང་མོ་ཡོད་ཟེར་ན་རྒྱ་མཚོའི་ཉེ་འཁོར་ལ་ཡོད་མཁན་ནི་ཁྱིམ་ཚང་ཚང་མ་མཐོང་ང་མ་ནོག་ལ། རྒྱ་མཚོའི་ཆུ་ཡ་བ་ཚྭའི་གཡའ་ཡོད་མཁན་མཐོང་ང་མ་ནོག་ལ། རྒྱ་མཚོའི་ཆུ་ཡ་དེ་ནི་ང་དང་བ་ཚྭའི་དྲི་མ་འཁོར་ཏེ་ཡོད་མཁན་ནང་ཚོར་ར་མ་ནོག་པ། འོ་དེ་ཙོགས་དེ་ནི་ཙམ་ཞིག་བླ་མ་ནང་ཐག་རིང་མོ་ན་མཉམ་པོ་འདུག་སེ་རང་གི་བླ་མ་སྙིང་གི་དཀྱིལ་ལ་བསྒོམས་ཏེ་དེ་ནི་གསོལ་བ་ནང་སྨོན་ལམ་བཏབ་ན་དེ་ནི་བླ་མ་ལ་ཉེ་རིང་མ་ནི་མེད་ཀྱག། ཙམ་ཞིག་ང་དང་ཐག་རིང་ཞིག་ནས་གསོལ་བ་སྨོན་ལམ་བཏབ་པ་ནང་བྱིན་རླབས་ནང་ནུས་པ་དངོས་གྲུབ་ཚང་མ་དེ་ནི་ང་དང་རང་གི་སེམས་རྒྱུད་ལ་ཏན་ཏན་ལ་ང་དང་ཐོབ་ཅེས་ཡོད་དེ་ནོག། འོ་དེ་སོང་པ་སང་གཙོ་བོ་ད་ང་དང་རང་གི་དྲིན་ཅན་རྩ་བའི་བླ་མ་ཞིག་ཡིན་འགྲོ། བླ་མའང་སངས་རྒྱས་ཆོས་སྐུའི་རང་བཞིན་ཅན་ཡིན་མཁན་ལ་ཐུགས་བསམ་སལ་ཏེ་ད་གསོལ་བ་སྨོན་ལམ་བཏབ་པས་ན་དེ་ནི་དེ་བོར་གཙོ་བོ་བླ་མ་ལ་ཕྱག་མཆོད་འབུལ་ཞུ་མཁན་པའི་ཞུ་ས་བླ་མའི་བྱིན་རླབས་དང་དངོས་གྲུབ་རང་རྒྱུད་ལ་འཇུག་ཅེས་སི་ཕི་ཡ་ད་གཙོ་བོ་དེ་ནི་ང་དང་རྟེན་ནི་སྟོབས་ཞུ་མཁན་པོ་ད་དེ་ཟུག་ཅིག་བརྟེན་ཏེ་སྐྱབས་བཅོལ་ལ་མཛད་ཅེས་པོ་ལ་ད་རྟེན་ནི་སྟོབས་ཞུ་མཁན་པོ། འོ་ད་དེ་རིང་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།